ኦሪት ዘሌዋውያን ምዕራፍ 12። ወነበቦ እግዚአብሔር ለሙሴ ወይቤሎ በሎሙ ለደቂቀ እስራኤል ወንግሮሙ እንዘ ትብል ብእሲት እመ ፀንሰት ወወለደት ተባዕተ ርኵስተ ይእቲ እስከ ሰቡዕ ዕለት በከመ መዋዕለ ትክቶሃ ወበሳምንት ዕለት ታገዝሮ ከተማ ነፍስቱ። 33 ዕለተ ትነብር በእንተ ደማ ለነጺሆታ እምኵሉ ርኩስ ወእምኵሉ ቅዱስ ኢትግስስ ወውስተ ቤተ መቅደስ ኢትባእ እስከ ትፌጽም መዋዕለ ንጽሓ። ወእመሰ ወለደት አንስተ ርኵስተ ይእቲ 14 መዋዕለ በከመ ትክቶሃ ወ66 ዕለተ ትነብር በእንተ ደማ ለነጺሆታ። ወአመ ተፈጸመ መዋዕለ ንጽሓ እመኒ በእንተ ወልድ ወእመኒ በእንተ ወለት ታመጽእ በግዐ ዘዓመት ለመሥዋዕት ወእመሂ እጕለ ርግብ አው ዘማዕነቅ በእንተ ኃጢአት ኀበ ኆኅተ ደብተራ ዘመርጡል ኀበ ካህን። ወያበውእ ካህን ቅድመ እግዚአብሔር ወያስተሰሪ ላቲ ካህን ወያነጽሓ እምነቅዐ ደማ። ዝንቱ ውእቱ ሕጉ ለእንተ ትወልድ እመኒ ተባዕተ ወእመኒ አንስተ። ወእመሰ አልባቲ ውስተ እዴሃ ወኢተአክል ለበግዕ ታመጽእ ክልኤተ ማዕነቀ አው ክልኤተ እጕለ ርግብ አሐዱ ለመሥዋዕት ወአሐዱ ዘበእንተ ኃጢአት ወያስተሰሪ ላቲ ካህን ወትነጽሕ።